ดีเชดีมาดีเน่เนาะดีอันน่ะช่องเลยบ่เนาะดีอันน่ะช่องเลยดาลีโอชุบหยับไปมั้ยอะร่อดีอักกาตัวมูยิงอักบ่เนาะมูยิงอักดีอาลีอ่ะอโปอักบ่เนาะไอ้มาตัวดีเชรุก็ตัวบาชื่อเลยสอดาลีชื่อเลยดาลีอ่ะบาลงมาเลยสอดาลีอ่ะดีเชรุดีเบี้ยอักอั่วกูอัจฉิลงตะลงอโปอั่วเนาะอะห่าโหดีเชรุอ่ะดีมาเบ้งลงยึดแต่เนี่ยมาสอดไล่เนาะดิเบ้งลงยึดแต่เนี่ยมาสอดไล่มั้ยสไลด์ပြီးလို့ရှိရင်ဒါလေးကိုဒီမှာတတ်မယ်ပြောင်းပြီးတော့အပြီးတဲ့ခါကျတော့ကျေတော့ဒီ B ကဒီလို B လေးတုံးတယ်ဒီမှာဒီ B လေးတုံးတယ်เนาะဒါကြောင့်လဲဆိုတော့ဒီ B လေးကဒီမှာတက်လာဒီနေရာကကျဲတယ်နော်ဒါနာဒီနားလေးကတေးသေးလေးပဲရှိတယ်ဒီနေရာကျဲတဲ့အတွက်ကျေတော့ဒီမှာ line တွေယူတဲ့အခါမှာ तू ကဒီအပေါက်ကျဲတဲ့အတွက်အက်ကဒီကျေတော့တွားပြီးတော့မထိဘူးပေါ့เนาะဟိုမကျိုးနိုင်ဘူးပေါ့အဲအဲ့လိုမျိုးရှိတယ်เนาะဟုတ်ပြီအဲ့ဒါဆိုရင်ဒီချေဒါလေးကိုလုတ်ပြပေးမယ်เนาะအဲ့တော့ဒီချေတို့ဒီမှာအကူတက်မယ်အကူတက်တဲ့အခါကျတော့ဒီမှာเนาะဒီလိုလေးဒါလေးကိုပြင်လိုက်နည်းနည်းเนาะပြင်ပြီးရင်နောက်ဒီမှာဒီချေတို့ဒီမှာဟာအောက်အချီဂျိုးเนาะအောက်အချီဂျိုးရှိတယ်နောက်ပြီးတော့အပေါ်ကဒါကမူရင်းအကြီးအတွက်သုံးမဲ့အကြောင်းเนาะဒါကသောသောကဘေးမှာအပူအကလေးအတွက်သုံးမဲ့အကြောင်းအကြောင်းနှစ်မျိုးသုံးရမယ်เนาะအကြောင်းကတော့မိမိကြိုက်တယ်လို့ပေါ့เนาะအဲ့တော့အခုဒီချေတို့ကဒီမှာမလုပ်ရမလဲဆိုရင်ဒီအချီချိုးနှစ်ခုကိုချေတို့ကယူလိုက်မယ်เนาะဒီမှာတွေ့လားเนาะယူလိုက်ပြီးလို့ရှိရင်ချေတို့ကဒီမှာဒီလိုလာမယ်လာပြီးတဲ့အခါကျရင်ဒီမှာอ๋อดีหาเล็กอ่ะดิดิโลฉะทาโลไม่เอาเนาะดิโลป่วนทาถ้ามาดิเชรุดิมาอัจฉิโจต้วยเนี่ยคาจ่าတော့อศีปีมั้ยเนาะฉิโจไม่ตีนวะตะเกเรโลตัวดาโอตั้วฉะตะบี้มาต้วยเนี่ยဆိုရင်ဒီเนี่ยมาฉิโจตีนดัดတယ်ဘာကြောင့်လဲဆိုဒီเนี่ยมา तू อ่ะ2แฟဒီပါဇတ်ဟတဲ့နေရာလေးရှိတယ်ไอ้ဟတဲ့နေရာလေးอ่ะဒါလေးကိုตีนทามา तू อ่ะဟနေတာตะเกเรโลดาโอตั้วฉะทาရင် तू จက်နေอ่ะจက်နေတဲ့ဟာကိုดิเชรุอ่ะဒီฉิโจต้วยต้วยไล่တဲ့အခါကြာလို့ရှိရင်ฉิโจอ่ะดิเชรุချုပ်တဲ့အချိန်ကြာတော့ตีนตีนဖြစ်သွားတတ်တယ်နော်အဲ့တော့ဒီလိုလာမယ်လာပြီးလို့ရှိရင်ဒီမှာတချေတို့ကငโกမူရင်းအကဲ့အယောင်ကခရမ်းရောင်နော်ခရမ်းရောင်ဆိုတော့ဒီမှာခရမ်းရောင်ကိုသုံးမယ်နော်ခရမ်းရောင်ငโกမူရင်းအနေရမှာထည့်မယ်နော်ဒါကြတော့အနှချောင်းဖြစ်တဲ့အတွက်ချေတို့ကဒါကိုသုံးလို့မရအောင်နော်အဲ့ဒါလေးဝင်သွားပြီเนาะအဲ့တော့ပြီးတော့ဘေးရအယောင်ဘေးရအယောင်ကြတော့တချို့တို့ကလိမ္မောယောင်သုံးမဲ့အတွက်လိမ္မောယောင်ကိုဒီထဲမှာထည့်မယ်นาเดียဝင်သွားပြီเนาะဟုတ်ပြီအဲ့တော့မှာပြီးတဲ့အခါကျရင်ဒီချေတို့က line တွေကိုရွေးမယ် line ရွေးတဲ့အခါကျတော့ဒီချေတို့ကဒီမှာ SS ဆိုလို့ရှိရင်เนาะ20ကနေ30ခုရှိတယ်အဲ့တော့ဒီခလုတ်ကလေးကိုဒီချေတို့ကဒီမှာရွှေ့မယ်เนาะဒီမှာရွှေ့မယ်เนาะဒါကတော့ဒီအကဲ့ဒီအကွာအဝေးပေါ့เนาะနောက်ပြီးတော့ဒီဥစ္စာကကျတော့ဒီနံပါတ်4ကတော့သူကပုံမှန်ချုပ်တဲ့နှုံထားပေါ့เนาะအဲချီချီရဲ့အကွာအဝေးအတင်းကျပ်နှုံထားပါတော့အဲ့တော့အခုဒီမှာဒီချက် SS ကိုရွှေ့ပြီးပြီ SS ကိုရွှေ့ပြီးပြီဆိုရင်ဒီချက်တို့ကဒီမှာနံပါတ်24 line ကိုချက်တို့ကချုပ်မဲ့ဆိုရင်ဒီမှာ24ကိုဒီမှာထားလိုက်တယ်နော်24ကိုဒီမှာထားလိုက်တယ်ဟုတ်ပြီနော်အဲ့ဒါပြီးလို့ရှိရင်ဒီချက်တို့ကဒီမှာချုပ်မယ်အဲ့ချုပ်တဲ့အခါကြလို့ရှိရင်ဒီချက်တို့ကဒီမှာနော်ညာချမယ်ညာလေးကိုခြင်ထားပြီးမယ်เนาะดาวฉะมั้ยพี่รอดาวเล็กคลีเนี่ยอตาลีเว้ยเนาะโหยังไม่เปลี่ยนเสียไม่รู้เนาะปกหมั่นนี้ฉุบตัวอยู่มั้ยThank you.
โอเคเนาะอาชีจูอะไรหรอฮอบบี้อะไรที่เราดีมาไลน์ยาบีด้วยล่ะเนาะเดี๋ยวมิวเดี๋ยวมิวยาบีสุดเลยข้าจาราเนาะที่เราดีฮาร์ดจ้ารอที่เราดีปากคอเลยตีจีลูรูมียาวดีอากาศคลีดีเป็นเจอากาศคลีดีไปตรงเนี่ยทารีย์ตัวไปสวัสดีตรงเนี่ยเจอากาศคลีดีก่อนเนาะฮอบบี้อะไรที่เราการดีมาเดี๋ยวยาวาบีเนาะดีโลไลน์เนี่ยยาวอ่ะดีไลน์เนี่ยก็ดีกาบาลเลสเลยค่ะจ้ากูจะเกลือมาภาษาอิคลีดีมาชกเชนเนี่ยฮัลโหลกูจะใช้ติคลีเนี่ยกูจะลุกเชนเนี่ยโซลูชันเนี่ยยาเลยแต่ว่ามองเห็นแล้วก็ยังจูลีดีมาเลยลุกเชนเนี่ยยาเลยเนาะถ้าก้ามิมิเอไอเดียบอกมามูดีเลยมิมิเอจะใช้บอกมามูดีเลยเนาะไอ้รอดีฮาลีก็ดิเชโรก็เซเวเรก็ตัวปาบีดาสุรดาลีโอกว่าดีชกแต่พวกตัวเป็นลูกอ่ะบ่เนาะไอ้รอฮอบบี้ดาสุรีน่าเลยวิโรธมาเลยเจสุดมาเลยเช่นนายสามีเอ็ดนีลากุยบาเช่น